ܡܠܦܢܬܐ ܠܘܪܐ، ܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܝܥܝܐ. ܐܝܬܠܢܝ ܡܛܝܚ ܕܪܣܐ ܕܐܪܒܥܐ ܫܒܥܐ، ܡܘܡܟܢܘܬܐ ܒܘܟܪܢܝܬܐ، ܫܩܠ ܗܘܐ ܠܢ ܛܘܦܣܐ ܐܠܦ ܓܘ ܕܪܣܐ ܥܒܝܪܐ، ܕܝܗ ܫܩܠܚ ܛܘܦܣܐ ܒܝܬ. ܐܝܬܠܘܟܘܢ ܓܪܫ ܠܘܟ ܓܘܬܐ ܒܐܣܟܡܐ ܚܒܝܚܐ، ܒܬܪ 100 ܓܪ̈ܫܝܬܐ. ܐܬܐ ܠܘܟ ܐܝܬܠܘܟ ܟܝܣܐ، ܐܝܦܐ ܓܘܬܬܐ. ܐܬܐ ܠܘܟ ܓܪܫ ܠܘܟ ܚܕ ܓܘܬܐ، ܓܪܫ ܠܘܟ ܬܪܝ، ܬܠܬܐ. ܟܡܐ ܓܪ̈ܫܝܬܐ ܓܪܫ ܠܘܟܘܢ؟ 100 ܓܪ̈ܫܝܬܐ. ܗܘ ܒܐܡܪܐ ܟܡܐ ܡܘܡܟܢܘܬܐ ܒܘܟܪܢܝܬܐ، أكيد ܓܪܫܬܐ ܕܓܘܬܐ ܗܘܝܐ ܐܝ ܓܘܬܐ ܕ101 ܕܓܪܫܬ ܠܗ، ܗܘ ܡܘܕ ܓܘܬܐ ܗܘܝܐ؟ ܫܥܘܬܢܝܬܐ. ܐܘ ܫܥܘܬܐ. ܕܐܬܚ ܡܘܡܟܢܘܬܐ ܒܘܟܪܢܝܬܐ. ܝܠܗ ܡܢܝܢܐ ܕܓܗ̈ܐ ܕܫܪܪ ܓܘܗ ܓܕܫܐ. زين، ܐܟܐ ܡܘܕܝ ܝܠܗ ܡܢܝܢܐ ܕܓܗ̈ܐ ܕܫܪܪ ܓܘܗ ܓܕܫܐ؟ ܡܘܕܝ ܝܠܗ ܛܠܒܐ ܡܢܘܟ ܓܘ ܫܘܐܠܐ؟ ܟܡܡܬ ܡܘܡܟܢܘܬܐ ܕܓܪܫܬܐ ܡܘܕ ܓܘܬܐ؟ ܫܥܘܬܢܝܬܐ. إذن ܐܘܐ ܝܠܗ ܓܕܫܐ ܕܫܪܪ ܓܘܗ. إذن ܐܟܐ ܡܢܝܢܐ ܕܓܘܬܬܐ، ܐܝܢܝ ܒܥܐ ܡܢܗ؟ ܫܥܘܬܢܝ̈ܐ ܓܪܝܫܐ. ܥܠ ܡܢܝܢܐ ܕܟܠܗ ܓܪ̈ܫܝܬܐ، ܥܠ ܡܢܝܢܐ ܕܟܠܗ ܢܣܝܘܢ̈ܐ. ܟܡܐ ܢܣܝܘܢ̈ܐ ܗܘܐ؟ ܟܡܐ ܓܪ̈ܫܝܬܐ ܐܝܬ ܗܘܐ ܠܢ؟ 100. ܥܠ ܡܢܝܢܐ ܕܟܠܗ ܓܪ̈ܫܝܬܐ. ܩܘܪܒܐܝܬ ܝܘܚ ܡܦܠܘܛܐ ܠܗ، ܠܐ ܦܠܛ ܠܘܟ ܕܘܙ ܡܢܝܢܐ، ܩܘܪܒܐܝܬ ܝܘܚ ܡܦܠܘܛܐ. ܡܢܝܢܐ ܕܓܘܬܬܐ ܫܥܘܬܢܝ̈ܐ ܓܪܝܫܐ، ܟܡܐ ܓܘܬܬܐ ܫܥܘܬܢܝ̈ܐ ܓܪܝܫܐ ܗܘܐ؟ 21. ܡܢ ܟܡܐ ܓܪ̈ܫܝܬܐ ܐܝܬ ܗܘܐ ܠܢ؟ ܟܠܗ ܓܪ̈ܫܝܬܐ ܟܡܐ ܝܗܘܐ ܓܪܝܫܐ؟ 100. ܦܐ 21 ܥܠ 100، أكيد ܠܝܬ ܩܕܡܬܐ ܒܝܢܝܗܝ، ܦܐ ܐܝܐ ܝܠܗ ܒܨܘܪܬܐ ܕܬܘܪܐ. 21 ܥܠ 100. ܘܡܨܚ ܟܬܒܚ ܠܗ ܒܨܘܪܬܐ ܐܚܪܬܐ، ܡܨܚ ܟܬܒܚ ܠܗ ܒܨܘܪܬܐ ܥܣܪܝܬܐ، ܦܝܫܐ 0.21 ܡܢ 100. لأن 0 ܡܢܝܢܐ 12 ܝܠܗ، ܘ21 ܡܢ 100، ܦܐ ܐܦ ܐܝ ܩܪܚ ܠܗ 0 ܡܢܝܢܐ 12 ܘ21 ܡܢ 100، ܦܐ ܦܝܫ ܠܗ ܒܨܘܪܬܐ ܥܣܪܝܬܐ. ܡܘܡܟܢܘܬܐ ܕܓܪܫܬܐ ܕܓܘܬܐ ܫܥܘܬܢܝܬܐ ܒܝܢܬ ܕ101. ܐܚܢܝ 100 ܓܗ̈ܐ ܓܪܝܫܚ، ܐܢ ܐܬܝܬܘܢ ܐܢܐ ܓܪ̈ܫܝܬܐ ܟܠܗ ܡܢܝܬܘܢ ܠܗ، ܡܓܡܥܝܬܘܢ ܠܗ، ܦܠܛܝ ܠܘܟ 100 ܓܪ̈ܫܝܬܐ، ܚܘܪ̈ܐ ܘܙܪܩܐ ܘܫܥܘܬܐ ܘܣܡܘܩܐ ܘܝܪܩܐ. ܒܥܐ ܒܝܢܬ ܕ101، ܦܠܛܐ ܠܘܟ ܓܘܬܐ ܕܓܪܫܬ ܠܗ ܫܥܘܬܐ. إذن ܟܬܒܬ ܡܢܝܢܐ ܕܓܘܬܬܐ ܫܥܘܬܢܝ̈ܐ ܓܪܝܫܐ. ܟܡܐ ܓܘܬܬܐ ܫܥܘܬܢܝ̈ܐ ܓܪܝܫܐ؟ 21. ܥܠ ܡܢܝܢܐ ܕܟܠܗ ܓܪ̈ܫܝܬܐ ܟܡܐ ܝܗܘܐ؟ 100. 21 ܥܠ 100 ܝܠܗ ܒܨܘܪܬܐ ܕܬܘܪܐ ܦܫܝܛܐ، لأن ܠܝܬ ܩܕܡܬܐ ܒܝܢܝܗܝ. 21 ܥܠ 100، ܒܥܝܚ ܕܥܒܕܚ ܠܗ ܒܨܘܪܬܐ ܥܣܪܝܬܐ، ܝܠܗ 0 ܡܢܝܢܐ 12 ܘ21 ܡܢ 100. ܐܢ ܒܥܝܬܘܢ ܦܠܛܝܬܘܢ ܠܗ ܒܨܘܪܬܐ ܦܚܡܐ ܡܝܐ، ܡܚܬ ܠܗ ܐܘܐ ܥܣܪܝܐ ܒܝܬ 100، ܦܠܛܐ 21 ܓܘ 100. ܐܢ ܒܥܝܬܘܢ ܦܠܛܝܬܘܢ ܠܗ ܒܝܬ 100، ܙܝܥܬ ܠܗ ܦܪܘܫܐ ܬܪܝ ܒܬܘ̈ܬܐ ܠܝܡܝܢܐ، ܦܐ ܦܐܫ 21 ܓܘ 100 ܒܨܘܪܬܐ ܕܦܚܡܐ ܡܝܐ. ܐܘܐ ܝܗܘܐ ܛܘܦܣܐ ܒܝܬ. ܕܐܬܚ ܠܕܘܪܫܐ ܕܝܢܝ، ܕܘܪܫܐ ܡܘ ܐܝܬܠܢܝ ܕܘܪܫܐ؟ ܗܘܠܗ ܐܡܪܢ ܠܘܟ، ܡܪܘܦܐ ܠܗ ܚܕ ܡܢ ܛܠܢ̈ܐ ܡܚܘܝܢܐ ܕܩܘܪܨܐ. ܟܡܐ ܓܗ̈ܐ ܩܡ ܪܦܐ ܠܗ ܡܚܘܝܢܐ ܕܩܘܪܨܐ؟ 500 ܓܗ̈ܐ. ܡܚܐ ܠܗ قطعة ܐܠܦ 170 ܓܗ̈ܐ، ܝܥܢܝ ܡܚܘܝܢܐ ܟܠܐ ܠܗ ܒܘܫ قطعة ܐܠܦ 170 ܓܗ̈ܐ، ܘܥܠ قطعة ܒܝܬ ܟܠܐ ܠܗ ܡܚܘܝܢܐ 244 ܓܗ̈ܐ، ܘܥܠ قطعة ܓܡܠ ܟܠܐ ܠܗ ܡܚܘܝܢܐ 86 ܓܗ̈ܐ. ܟܡܐ ܡܘܡܟܢܘܬܐ ܕܐܬܐ ܡܚܘܝܢܐ ܥܠ ܕܐܢܝ قطعة ܐܠܦ ܓܘ ܓܗܐ ܕܐܬܝܐ، ܝܥܢܝ ܓܘ ܓܗܐ ܕ501، ܟܡܐ ܝܠܗ ܦܚܠܬܐ ܡܘܡܟܢܘܬܐ ܕܟܠܐ ܡܚܘܝܢܐ ܥܠ قطعة ܐܠܦ؟ ܟܡܐ ܩܛܥ̈ܐ ܝܗܘܐ؟ ܬܠܬܐ، ܐܠܦ، ܒܝܬ، ܓܡܠ. ܟܠ ܚܕ ܡܢܝܗܝ ܡܢ 500 ܓܗ̈ܐ، ܟܠ ܚܕ ܡܢܝܗܝ ܟܡܐ ܓܗ̈ܐ ܝܠܗ ܟܠܝܐ ܡܚܘܝܢܐ؟ ܓܘ ܒܝܢܬܐ ܕ501، ܐܡܪܐ ܟܡܐ ܝܠܗ ܡܘܡܟܢܘܬܐ ܕܟܠܐ ܡܚܘܝܢܐ ܥܠ ܕܐܢܝ قطعة، ܥܠ قطعة ܐܠܦ؟ ܦܟܬܒܚ ܡܘܡܟܢܘܬܐ، قانون ܡܘܡܟܢܘܬܐ ܒܘܟܪܢܝܬܐ ܩܘܪܒܐܝܬ. ܐܟܐ ܡܘܕܝ ܝܠܗ ܐܝܬܠܢܝ؟ ܟܠܝܬܐ ܕܡܚܘܝܢܐ، ܐܘ ܡܢܝܢܐ ܕܢܘܦܐ. ܦܐ ܐܟܐ ܒܥܝ ܟܠܐ ܥܠ ܕܐܢܝ قطعة ܢܘܦܐ، ܐܘ ܥܠ ܕܐܢܝ قطعة ܟܠܐ ܡܚܘܝܢܐ؟ ܥܠ قطعة ܐܠܦ. إذن ܡܢܝܢܐ ܕܢܘܦܐ ܥܠ قطعة ܐܠܦ، ܥܠ ܡܢܝܢܐ ܕܣܓܠܝܬ̈ܐ ܐܘ ܢܘܦܐ ܟܠܝܗܝ. ܟܡܐ ܓܗ̈ܐ ܝܠܗ ܡܪܘܦܝܐ ܠܗ ܡܚܘܝܢܐ ܕܩܘܪܨܐ. زين، ܟܡܐ ܓܗ̈ܐ ܝܠܗ ܟܠܝܐ ܒܘܫ قطعة ܐܠܦ؟ ܐܡܝܪܢܝ 170 ܓܗ̈ܐ. 170 ܓܗ̈ܐ. ܟܡܐ ܓܗ̈ܐ ܝܠܗ ܡܓܘܪܒܐ ܡܚܘܝܢܐ ܕܩܘܪܨܐ ܡܪܦܝ ܠܗ؟ 500 ܓܗ̈ܐ. ܟܠܗ ܓܪܒܝܬܐ ܕܝܠܗ ܟܠܝܐ ܒܘܫ ܐܠܦ ܘܒܝܬ ܘܓܡܠ، ܟܡܐ ܝܗܘܐ؟ 500. ܕܐܬܚ ܦܠܓܚ ܣܝܦܪ ܓܘ ܦܠܚܬܐ ܒܓܕܡ ܡܢ ܣܝܦܪ، 17 ܦܠܓ 50، ܦܠܓܚ ܠܗ ܦܠܚܬܐ ܝܪܝܟܬܐ. 17 ܦܠܓ 50. 17 ܟܡܐ 50 ܐܝܒܗ؟ ܠܝܒܐ، ܡܬܬ ܣܝܦܪ، ܡܬܬ ܦܪܘܫܐ، ܡܙܝܕ ܣܝܦܪ. ܦܝܫܐ 170، ܟܡܐ 50 ܐܝܒܗ؟ ܐܝܒܗ ܬܠܬܐ. ܬܠܬܐ ܒܝܬ 50، ܬܠܬܐ ܒܝܬ ܣܝܦܪ ܣܝܦܪ، ܬܠܬܐ ܒܝܬ ܚܡܫܐ 15. ܡܒܨܪ ܣܝܦܪ، ܬܪܝ ܣܝܦܪ. ܡܙܝܕܚ ܣܝܦܪ ܐܚܪܢܐ ܟܣ 20 ܦܝܫܐ 200. 200 ܟܡܐ 50 ܐܝܒܗ؟ ܐܪܒܥܐ. ܐܪܒܥܐ ܒܝܬ 50، 200. ܦܐ ܦܠܛ ܠܝ ܦܘܢܝܐ ܒܨܘܪܬܐ ܥܣܪܝܬܐ ܩܘܪܒܐܝܬ، ܝܠܗ 0.34 ܡܢ 100. ܝܠܗ 0.34 ܡܢ 100. ܕܐܬܚ ܫܘܐܠܐ ܕܬܪܝ. ܒܐܡܪܐ، ܓܪܫ ܠܘܟ ܦܬܩܐ ܡܢ ܟܝܣܐ ܒܐܣܟܡܐ ܚܒܝܚܐ، ܟܢ ܡܘܕܥܪ ܠܘܟ ܐܠܗ؟ ܐܝܬܠܢ ܚܕ ܟܝܣܐ ܓܘ ܕܝܗ ܐܝܬ ܦܬܩ̈ܐ، ܗܘ ܕܓܪܫܐ ܦܬܩܐ، ܘܗܘ ܕܡܘܕܝ، ܝܥܢܝ ܕܪܐ ܠܗ ܐܝܕܗ ܚܒܝܚܐܝܬ ܘܓܪܫܐ ܠܗ ܦܬܩܐ. ܐܝܓܗ ܕܐܝܕܗ ܓܪܫܐ ܠܗ ܗܘ ܕܬܐ ܡܕܘܪܐ ܠܗ ܓܘ ܟܝܣܬܐ ܚܕܐ ܓܗܐ ܐܚܪܬܐ. ܒܐܡܪܐ ܒܬܪ ܬܢܝܬܐ ܕܗܘ 300 ܓܗ̈ܐ. ܐܬܐ ܠܘܟ ܟܡܐ ܓܪܫܝܬ̈ܐ ܓܪܫ ܠܘܟ ܩܐ ܦܬܩ̈ܐ؟ 300 ܦܬܩ̈ܐ ܕܓܪܝܫܐ ܠܗ ܡܘܕܥܪܐ ܠܗ، ܓܪܝܫܐ ܘܡܘܕܥܪܐ 300 ܓܗ̈ܐ. ܒܐܡܪܐ ܦܝܫܠܗ ܚܘܫܒܢܐ ܐܘ ܚܘܫܒܢܬܐ 45 ܦܬܩ̈ܐ ܡܘܕܝ ܪܢܓܐ ܝܗܘܐ ܫܥܘܬܢܝܐ ܡܢ ܕܐܢܐ 300، ܘ76 ܝܗܘܐ ܦܬܩ̈ܐ ܣܡܘܩ̈ܐ، ܘ92 ܝܗܘܐ ܦܬܩ̈ܐ ܙܪܩ̈ܐ، ܘ87 ܝܗܘܐ ܦܬܩ̈ܐ ܝܪܩ̈ܐ. ܡܘ ܒܥܐ ܡܢܢ؟ ܒܐܡܪܐ ܟܡܐ ܡܘܡܟܢܘܬܐ ܕܓܪܫܬܐ ܕܦܬܩܐ ܝܪܩܐ. ܡܘܕܝ ܪܢܓܐ ܒܥܐ؟ ܝܪܩܐ ܓܘ ܓܗܐ ܕܐܬܝܐ. ܝܥܢܝ ܓܘ ܓܪܫܬܐ ܕ301، ܐܘ 300 ܓܗ̈ܐ ܝܠܗ ܓܪܝܫܐ ܦܬܩ̈ܐ. ܓܘ ܒܝܢܬ 301 ܡܘܕܝ ܝܠܗ ممكن ܐܘ ܦܬܩܐ ܕܓܪܫܬ ܠܗ ܗܘܐ ܡܘܕܝ ܪܢܓܐ؟ ܝܪܩܐ. ܐܝܢܐ ܕܐܬܚ ܟܬܒܚ ܡܘܡܟܢܘܬܐ ܒܘܚܪܢܝܬܐ، قانون، ܝܠܗ ܡܢܝܢܐ ܕܓܗܐ ܕܫܪܪ ܓܘܗ ܓܕܫܐ، ܓܕܫܐ ܐܟܐ ܡܘܕܝ ܝܠܗ ܛܠܒܐ ܡܢܢܝ؟ ܗܘܐ ܦܬܩܐ ܝܪܩܐ. ܐܝܕܢ ܡܢܝܢܐ ܟܬܒܚ، ܡܢܝܢܐ ܕܦܬܩ̈ܐ ܝܪܩ̈ܐ ܓܪܝܫܐ ܥܠ ܡܢܝܢܐ ܕܦܬܩ̈ܐ ܓܪܝܫܐ ܟܠܝܗܝ. ܟܠܗ ܦܬܩ̈ܐ ܟܡܐ ܓܗ̈ܐ ܓܪܝܫܐ؟ 300. ܟܡܐ ܦܬܩ̈ܐ ܝܪܩ̈ܐ ܐܝܬ ܗܘܐ ܠܢܝ؟ 87 ܦܬܩ̈ܐ ܝܪܩ̈ܐ. ܟܡܐ ܓܪܫܝܬ̈ܐ ܐܝܬ ܗܘܐ ܠܢܝ؟ 300. ܕܐܬܬ ܦܠܓܬ 87 ܥܠ 300 ܦܠܚܬܐ ܝܪܝܟܬܐ، ܦܠܛܐ ܠܘܟ ܩܘܪܒܐܝܬ 0.29 ܡܢ 100، 29 ܡܢ 100 ܩܘܪܒܐܝܬ. ܐܝܕܢ ܡܘܡܟܢܘܬܐ ܕܓܪܫܬܐ ܕܦܬܩܐ ܝܪܩܐ ܓܘ ܒܝܢܬ 301 ܟܡܐ ܒܗܘܝܐ؟ 0.29 ܡܢ 100 ܐܘ 87 ܥܠ 300. ܦܐ ܐܝܐ ܝܗܘܐ ܡܘܡܟܢܘܬܐ ܒܘܚܪܢܝܬܐ. ܒܐܬܚ ܗܕܝܐ موضوع ܕܐܪܒܥܐ ܬܡܢܝܐ، ܡܘܡܟܢܘܬܐ ܚܙܝܬܐ. ܚܙܚ ܡܘܡܟܢܘܬܐ ܚܙܝܬܐ ܩܢܘܢܐ ܕܝܗ ܡܘܕܝ ܝܠܗ. ܐܡܝܪܢܝ ܡܘܡܟܢܘܬܐ ܒܘܚܪܢܝܬܐ، ܡܢܝܢܐ ܕܓܗܐ ܕܫܪܪ ܓܘܗ ܓܕܫܐ ܥܠ ܡܢܝܢܐ ܕܢܣܝܘܢ̈ܐ ܐܘ ܓܪܒܝܬ̈ܐ ܟܠܝܗܝ. ܕܐܬܚ ܚܙܚ ܡܘܡܟܢܘܬܐ ܚܙܝܬܐ. ܐܪܒܥܐ، ܬܡܢܝܐ. ܡܘܡܟܢܘܬܐ ܚܙܝܬܐ، ܦܪܥܐ ܕ166 ܓܘ ܟܬܒܘܟܘܢ. موضوع ܩܕܡܝܐ، ܐܝܬܠܢ ܚܫܒܢܬܐ ܕܡܘܡܟܢܘܬܐ ܚܙܝܬܐ. ܛܘܦܣܐ. ثقيلة. ܐܬܚ ܠܡܘܡܟܢܘܬܐ ܚܙܝܬܐ. ܡܘܡܟܢܘܬܐ ܚܙܝܬܐ ܐܝܬܠܢ ܡܝܕܥܬܐ ܕܝܗ ܝܠܗ ܦܪܬ 166، ܓܘ ܟܬܒܐ ܩܡܛܘܣܐ 1ܐ. ܡܘܕܝ ܝܠܗ ܒܐܡܪܐ؟ ܡܘܡܟܢܘܬܐ ܚܙܝܬܐ ܠܟܡܡܬܐ ܕܡܘܡܟܢܘܬܐ ܕܓܕܫܐ ܒܡܦܠܚܬܐ ܕܩܢܘܢܐ ܕܡܢܝܬܐ ܕܠܐ ܬܢܝܬܐ ܕܢܣܝܘܢܐ. ܡܘܡܟܢܘܬܐ ܒܘܟܪܢܝܬܐ، ܐܡܝܪܢܝ ܡܢܝܢܐ ܕܓܗܐ ܕܫܪܪ ܓܘܗ ܓܕܫܐ ܥܠ ܡܢܝܢܐ ܕܢܣܝܘܢܐ ܟܠܗ ܐܘ ܓܪܒܝܬܐ ܟܠܗ. ܡܢ ܡܘܡܟܢܘܬܐ ܚܙܝܬܐ ܡܘܕܝ ܝܠܗ؟ ܡܢܝܢܐ ܕܦܠܛ̈ܐ ܕܡܫܪܪܝ ܓܕܫܐ ܥܠ ܡܢܝܢܐ ܕܦܠܛ̈ܐ ܡܘܡܟܢܝ̈ܐ ܟܠܝܗܝ. ܐܡܝܪܢ ܦܠܛ̈ܐ ܝܥܢܝ ܡܘܕܝ ܝܠܗ؟ ܝܥܢܝ ܙܪܥܐ. ܟܡܐ ܦܠܛ̈ܐ ܐܝܬܠܗ ممكن ܦܠܛܝ ܠܝ؟ ܐܡܝܪܢ ܐܫܬܐ. ܪܦܝܬܐ ܕܩܛܥܐ ܕܙܘܙܐ ܐܡܝܪܢ ܟܡܐ ܦܠܛ̈ܐ ܐܝܬܠܗ؟ ܬܪܝ، ܨܘܪܬܐ ܘܟܬܒܬܐ. ܦܐ ܐܟܐ ܐܝܬܠܢܝ ܫܘܠܐ ܒܦܠܛ̈ܐ ܡܘܡܟܢܝ̈ܐ. ܒܐܬܚ ܠܛܘܦܣܐ ܒܘܫ ܡܒܝܢܐ ܐܠܢܝ. ܗܘ ܒܐܡܪܐ ܝܠܗ ܛܘܦܣܐ، ܐܫܟܚ ܡܘܡܟܢܘܬܐ ܕܟܠ ܓܕܫܐ ܒܬܪ ܪܦܝܬܐ ܕܙܪܥܐ ܬܩܝܠܐ. ܙܪܥܐ، ܐܡܝܪܢ ܟܡܐ ܦܠܛ̈ܐ ܐܝܬܠܗ؟ ܐܫܬܐ ܦܠܛ̈ܐ. ܠܡܘܕܝ ܝܠܗ ܒܐܡܪܐ ܠܢ ܬܩܝܠܐ؟ ܝܥܢܝ متوازن ܝܠܗ ܙܪܥܐ. ܠܐ على طول ܟܠܐ ܠܘܟ ܠܚܕ ܓܒܐ ܒܘܫ ܪܒܐ ܡܢ ܓܒܢ̈ܐ ܐܚܪ̈ܢܐ، ܦܐ ܬܩܝܠܐ ܝܠܗ. ܗܘ ܒܐܡܪܐ ܡܢܢܝ ܒܥܐ ܡܘܡܟܢܘܬܐ ܕܟܠܐ ܠܝ ܙܪܥܐ ܒܘܫ رقم ܐܘ ܪܩܡܐ 5. ܡܪܦܬ ܠܗ ܙܪܥܐ، ܒܥܝܚ ܟܡܐ ܝܠܗ ܡܘܡܟܢܘܬܐ ܕܟܠܐ ܠܝ ܒܘܫ ܪܩܡܐ 5. ܦܐ ܒܐܬܚ ܐܟܐ ܡܘܡܟܢܘܬܐ ܚܙܝܬܐ ܫܘܐ ܝܠܗ ܡܢܝܢܐ ܕܦܠܛܐ ܚܡܫܐ ܥܠ ܡܢܝܢܐ ܕܦܠܛܐ ܕܙܪܥܐ ܟܠܝܗܝ. ܟܡܐ ܦܬܘܬ̈ܐ ܐܝܬܠܗ ܙܪܥܐ ܦܠܛ ܠܘܟ ܒܪܝܫܝܗܝ ܚܡܫܐ؟ ܚܕ ܦܬܐ ܝܠܗ، ܒܣ ܐܝܬ ܚܡܫܐ ܒܪܝܫܐ ܕܝܗ، رقم 5. ܡܢ ܟܡܐ ܦܬܘܬ̈ܐ ܐܝܬܠܗ ܙܪܥܐ، ܡܢ ܟܡܐ ܦܠܛܐ ܝܠܗ ܟܠܗ ܕܙܪܥܐ، ܟܡܐ ܦܠܛܐ ܐܝܬܠܗ ܙܪܥܐ؟ ܐܡܝܪܢ ܦܠܛܐ ܕܙܪܥܐ ܝܠܗ ܝܢ ܚܕ، ܝܢ ܬܪܝ، ܝܢ ܬܠܬܐ، ܝܢ ܐܪܒܥܐ، ܝܢ ܚܡܫܐ، ܝܢ ܐܫܬܐ. ܐܫܬܐ ܦܠܛܐ ܝܠܗ، ܡܢܚ ܠܗ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. إذن ܟܠܗ ܦܠܛܐ ܡܘܡܟܢܝܐ ܕܙܪܥܐ ܟܡܐ ܝܠܗ؟ ܐܫܬܐ. ܟܡܐ ܝܠܗ ܡܘܡܟܢܘܬܐ ܕܟܠܐ ܠܝ ܒܘܫ ܚܡܫܐ؟ ܟܡܐ ܦܬܘܬ̈ܐ ܐܝܬܠܢܝ ܚܡܫܐ؟ ܚܕ. إذن ܡܘܡܟܢܘܬܐ ܕܟܠܐ ܠܝ ܙܪܥܐ ܡܪܦܬ ܠܗ ܘܟܠܐ ܠܝ ܒܘܫ ܪܩܡܐ 5، ܝܠܗ ܡܘܡܟܢܘܬܐ ܕܝܗ ܚܕ ܥܠ ܐܫܬܐ. ܗܪ ܗܕܟ ܒܥܐ ܡܢܢܝ ܦܥܘܐ ܒܝܬ. ܐܡܪܐ ܡܪܦܬ ܠܗ ܙܪܥܐ، ܟܡܐ ܝܠܗ ممكن ܟܠܐ ܠܘܟ، ܦܠܛ ܠܘܟ ܡܢܝܢܐ ܙܘܓܢܝܐ؟ ܦܠܛ ܠܘܟ ܡܘܕܝ؟ ܡܢܝܢܐ ܙܘܓܢܝܐ. ܐܟܐ ܩܢܘܢ ܡܐ ܦܐܫ؟ ܦܐܫ ܡܘܡܟܢܘܬܐ ܚܙܝܬܐ ܫܘܐ ܡܢܝܢܐ ܕܦܠܛܐ، ܡܢܝܢܐ ܙܘܓܢܝܐ ܥܠ ܡܢܝܢܐ ܕܦܠܛܐ ܕܙܪܥܐ ܟܠܝܗܝ. ܟܡܐ ܦܬܘܬ̈ܐ ܓܘ ܙܪܥܐ ܐܝܬ ܓܢ ܡܢܝܢܐ ܙܘܓܢܝܐ؟ ܐܚܢܝ ܝܕܥܚ ܬܪܝ ܡܘܕܝ ܝܠܗ؟ ܙܘܓܢܝܬܐ ܝܠܗ. ܐܪܒܥܐ ܙܘܓܢܝܬܐ ܝܠܗ. ܐܫܬܐ ܙܘܓܢܝܬܐ ܝܠܗ. إذن ܟܡܐ ܡܢܝܢܐ ܙܘܓܢܝܐ ܐܝܬܠܢ ܓܘ ܙܪܥܐ؟ ܬܠܬܐ. إذن ܡܢܝܢܐ ܕܦܠܛܐ ܡܢܝܢܐ ܙܘܓܢܝܐ ܓܘ ܙܪܥܐ ܟܡܐ ܝܠܗ؟ ܬܠܬܐ. ܥܠ ܡܢܝܢܐ ܕܦܠܛܐ ܟܠܝܗܝ ܕܙܪܥܐ، ܟܡܐ ܦܠܛܐ ܐܝܬܠܗ ܙܪܥܐ ܐܡܝܪܢܝ؟ ܐܫܬܐ. ܦܐ ܬܠܬܐ ܥܠ ܐܫܬܐ ܐܝܬ ܩܕܡܬܐ، ܥܠ ܬܠܬܐ ܚܕ، ܥܠ ܬܠܬܐ ܬܪܝ. ܦܐ ܡܢܝܢܐ ܙܘܓܢܝܐ ممكن ܝܠܗ ܦܠܛܝ ܠܢܝ، ܟܡܐ ܝܠܗ ܡܘܡܟܢܘܬܐ ܕܦܠܛܝ ܠܢܝ ܡܢܝܢܐ ܙܘܓܢܝܐ ܒܬܪ ܪܦܝܬܐ ܕܙܪܥܐ؟ ܝܠܗ ܚܕ ܥܠ ܬܪܝ. ܠܡܘ ܦܠܛ ܠܗ ܚܕ ܥܠ ܬܪܝ؟ ܐܢܝ ܐܫܬܐ ܡܢܝܢܐ ܐܝܬ ܒܘܫ ܙܪܥܐ. ܬܠܬܐ ܡܢܝܗܝ ܙܘܓܢܝܐ ܝܠܗ. إذن ܡܘܡܟܢܘܬܐ ܕܟܠܐ ܠܗ ܒܙܘܓܢܝܐ ܬܠܬܐ ܦܠܓܐ ܕܐܫܬܐ ܝܠܗ. ܬܠܬܐ ܡܢܝܢܐ ܡܢ ܐܫܬܐ، ܬܠܬܐ ܦܠܓܐ ܕܐܫܬܐ ܝܠܗ. ܦܐ ܡܘܡܟܢܘܬܐ ܚܙܝܬܐ ܕܠܟܠܝܬܐ ܕܡܢܝܢܐ ܥܠ ܡܢܝܢܐ ܙܘܓܢܝܐ ܝܠܗ ܚܕ ܥܠ ܬܪܝ. ܐܬܚ ܕܝܠ ܕܘܪܫܐ ܫܩܠܚ. ܕܘܪܫܐ ܕ4 8. ܦܪܥܬ 169. ܐܝܬܠܘܟ ܫܘܐܠܐ ܩܕܡܝܐ، ܐܫܟܚ ܡܘܡܟܢܘܬܐ ܕܟܠ ܓܕܫܐ ܒܬܪ ܪܦܝܬܐ ܕܙܪܥܐ. ܐܝܬܠܢܝ ܐܘ ܩܕܡܝܐ، ܗܘܠܗ ܟܬܝܒܐ ܓܘ ܟܬܒܐ ܣܘܪܬ ܚܝܬ. ܠܐ ܝܠܗ ܚܝܬ، ܝܠܗ ܓܡܠ. ܓܡܠ ܝܥܢܝ ܓܕܫܐ. ܚܝܬ ܡܐܝܟܐ ܝܠܗ ܐܬܝܬܐ؟ ܡܢ ترجمة ܕعربي. ܓܕܫܐ ܝܐܡܪܝ ܠܗ حدث، حدث بعربي. حدث، ܐܢ ܐܬܬ مختصر ܕܝܗ ܝܠܗ حاء. ܦܐ ܗܘ ܗܘܠܗ ܐܬܝ ܓܘ ܟܬܒܐ ܣܘܪܬ رأساً ܡܘܬܒܐ ܠܗ ܚܝܬ، ܫܘܦ حدث. ܐܚܢܝ حدث ܝܠܗ ܓܕܫܐ ܒܣܘܪܬ. ܦܐ ܓܕܫܐ، ܐܬܘܬܐ ܩܕܡܝܬܐ ܝܠܗ ܓܡܠ. ܦܐ ܟܠ ܚܝܬ ܥܒܕܝܬܘܢ ܠܗ ܓܡܠ. ܓܡܠ ܡܢܝܢܐ ܦܪܕܢܝܐ، ܝܥܢܝ ܓܕܫܐ ܕܝܢ ܒܥܝܚ ܠܗ ܡܢܝܢܐ ܦܪܕܢܝܐ ܦܠܛ ܠܝ ܒܬܪ ܪܦܝܬܐ ܕܙܪܥܐ. ܗܪ ܗܕܟ ܫܩܠܚ ܫܘܐܠܐ ܕ9، ܓܕܫܐ ܒܥܝܚ ܦܠܛ ܠܢܝ 9، ܘܕ10 ܓܕܫܐ ܦܠܛ ܠܢܝ ܫܪܟܐ ܕ6، ܘܕ11 ܓܕܫܐ ܦܠܛ ܠܝ ܙܥܘܪ ܡܢ 5، ܘ12 ܓܕܫܐ ܦܠܛ ܠܝ ܪܒ ܡܢ 3. ܕܐܬܚ ܠܐܟܐ ܕܘܪܫܐ ܕܝܢܝ. ܩܢܘܢ ܡܢܝܢ̈ܐ ܐܡܪܢ ܕܡܫܪܪܝ ܦܠܛܐ ܓܘܝܗܝ ܥܠ ܡܢܝܢܐ ܕܦܠܛܐ ܡܘܡܟܢܝܐ ܟܠܝܗܝ. ܕܐܬܚ ܠܐܟܐ ܒܥܐ ܡܢܢ ܡܪܦܚ ܠܗ ܙܪܥܐ، ܚܕ ܙܪܥܐ ܐܝܬܠܢ ܡܪܦܚ ܠܗ. ܟܡܐ ܝܠܗ ܡܘܡܟܢܘܬܐ ܚܙܝܬܐ ܦܠܛ ܠܝ ܡܢܝܢܐ ܦܪܕܢܝܐ ܒܬܪ ܪܦܝܬܐ ܕܚܕ ܙܪܥܐ؟ ܒܬܪ ܪܦܝܬܐ ܕܚܕ ܙܪܥܐ. ܡܘ ܒܟܬܒܚ ܩܢܘܢ؟ ܡܢܝܢܐ ܕܦܠܛܐ ܡܢܝܢܐ ܦܪܕܢܝܐ ܥܠ ܡܢܝܢܐ ܕܦܠܛܐ ܕܙܪܥܐ ܟܠܝܗܝ. ܕܐܬܚ ܠܐܟܐ، ܟܡܐ ܡܢܝܢ̈ܐ ܦܪܕܢܝ̈ܐ ܐܝܬܠܢܝ ܓܘ ܙܪܥܐ؟ ܙܪܥܐ ܐܝܬܠܗ ܟܡܐ ܡܘܡܟܢܘܬ̈ܐ؟ ܚܕ ܝܢ ܬܪܝ ܝܢ ܬܠܬܐ ܝܢ ܐܪܒܥܐ ܝܢ ܚܡܫܐ ܝܢ ܐܫܬܐ. ܟܡܐ ܡܢܝܢ̈ܐ ܦܪܕܢܝ̈ܐ ܐܝܬܠܢ؟ ܚܕ ܘܬܠܬܐ ܘܐܫܬܐ. ܦܚܠܬܐ، ܚܡܫܐ. ܚܕ ܘܬܠܬܐ ܘܚܡܫܐ. ܬܠܬܐ ܡܢܝܢ̈ܐ ܝܠܗ. إذن ܡܢܝܢܐ ܕܦܠܛܐ ܗܘܐ ܡܢܝܢܐ ܦܪܕܢܝܐ ܟܡܐ ܝܠܗ؟ ܬܠܬܐ ܡܢܝܢ̈ܐ. ܥܠ ܡܢܝܢܐ ܕܦܠܛܐ ܟܠܝܗܝ ܕܙܪܥܐ، ܟܡܐ ܦܠܛܐ ܐܝܬܠܗ ܙܪܥܐ ܐܡܪܢܝ؟ ܐܫܬܐ ܦܠܛܐ. ܦܐ 3 ܥܠ 6. ܐܝܬܠܢ ܩܕܡܬܐ ܥܠ 3 ܚܕ، ܥܠ 3 ܬܪܝ. إذن ܡܘܡܟܢܘܬܐ ܕܪܦܝܬܐ ܕܙܪܥܐ ܘܦܠܛܬܐ ܕܡܢܝܢܐ ܦܪܕܢܝܐ ܟܡܐ ܝܠܗ؟ 1 ܥܠ 6. ܦܚܠܬܐ، 1 ܥܠ 2. ܩܡܘ ܦܠܛ ܠܗ 1 ܥܠ 2؟ ܬܠܬܐ ܡܢܝܢ̈ܐ ܡܢ ܐܫܬܐ ܡܢܝܢ̈ܐ، 3 ܝܠܗ ܦܠܓܐ ܕ6، ܦܐ ܗܕܟܐ ܦܠܛ ܠܗ ܡܘܡܟܢܘܬܐ ܕܝܢܝ ܦܠܓܐ. ܕܐܬܚ ܐܟܐ، ܡܪܘܦܐ ܠܘܟ ܙܪܥܐ، ܟܡܐ ܝܠܗ ܡܘܡܟܢܘܬܐ ܕܡܪܦܬ ܠܗ ܙܪܥܐ ܦܠܛ ܠܘܟ رقم 9 ܒܪܫܐ ܕܝܗ؟ إذن ܡܢܝܢܐ ܕܦܠܛܐ 9 ܥܠ ܡܢܝܢܐ ܕܦܠܛܐ ܕܙܪܥܐ ܟܠܝܗܝ. ܠܐ ܟܬܒܚ ܠܗ ܩܢܘܢ، ܒܐܡܪܚ ܠܗ ܡܪܐ. ܐܝܬ رقم 9 ܒܘܫ ܙܪܥܐ؟ ܠܝܬ. ܐܚܢܝ رقم ܕܝܠܗ ܒܘܫ ܙܪܥܐ ܡܢ 1 ܗܠ 6 ܝܠܗ. إذن ܡܘܡܟܢܘܬܐ ܕܟܠܐ ܠܝ ܒܘܫ 9 ܟܡܐ ܝܠܗ؟ ܨܝܦܪ ܝܠܗ. ܥܠ ܡܢܝܢܐ ܕܦܠܛܐ ܕܙܪܥܐ ܟܠܝܗܝ ܟܡܐ ܝܠܗ ܡܘܡܟܢܘܬܐ ܕܦܠܛܐ ܕܙܪܥܐ؟ ܐܝܬܠܢ ܐܡܪܢ ܐܫܬܐ. ܡܢܝܢܐ ܕܦܠܛܐ ܕܙܪܥܐ، ܨܝܦܪ ܦܠܚ ܐܫܬܐ، ܨܝܦܪ. إذن ܡܘܡܟܢܘܬܐ ܕܟܠܐ ܠܝ ܙܪܥܐ ܘܗܘܐ رقم 9 ܒܪܫܐ ܕܝܗ ܝܠܗ ܨܝܦܪ. ܕܝܗ ܒܥܝܚ ܓܕܫܐ ܕܝܢ ܡܘܕܝ ܝܠܗ؟ ܪܦܚ ܠܗ ܙܪܥܐ ܦܠܛ ܠܝ ܫܪܟܐ ܕܐܫܬܐ. ܫܪܟܐ ܕܐܫܬܐ ܝܥܢܝ ܡܘ؟ ܝܥܢܝ ܠܐ ܗܘܐ ܠܢ ܐܫܬܐ. ܠܐ ܗܘܐ ܠܢ ܐܫܬܐ ܝܥܢܝ ܐܝܢܝ؟ ܝܥܢܝ ܚܡܫܐ ܘܐܪܒܥܐ ܘܬܠܬܐ ܘܬܪܝ ܘܚܕ. ܚܡܫܐ ܡܢܝܢ̈ܐ. ܫܪܟܐ ܕܐܫܬܐ، ܡܥܢܝܐ ܕܝܗ ܚܕ ܘܬܪܝ ܘܬܠܬܐ ܘܐܪܒܥܐ ܘܚܡܫܐ. ܚܡܫܐ ܡܢܝܢ̈ܐ. ܥܠ ܡܢܝܢܐ ܕܦܠܛܐ ܕܙܪܥܐ ܟܠܝܗܝ ܟܡܐ ܝܠܗ؟ ܐܫܬܐ. ܦܐ 5 ܥܠ 6 ܝܠܗ ܡܘܡܟܢܘܬܐ ܕܟܠܐ ܠܝ ܙܪܥܐ ܥܠ ܡܢܝܢܐ ܗܘܐ ܫܪܟܐ ܕܐܫܬܐ. ܓܕܫܐ ܐܚܪܢܐ ܡܘܕܝ ܒܥܐ ܡܢܢ؟ ܡܘܡܟܢܘܬܐ ܚܙܝܬܐ، ܡܪܦܬ ܠܗ ܙܪܥܐ، ܦܠܛ ܠܘܟ ܡܢܝܢܐ ܙܥܘܪ ܡܢ ܚܡܫܐ. ܐܝܢܝ ܡܢܝܢܐ ܝܠܗ ܙܥܘܪ ܡܢ ܚܡܫܐ ܓܘ ܙܪܥܐ؟ أكيد ܐܪܒܥܐ، ܬܠܬܐ، ܬܪܝ، ܚܕ. ܙܥܘܪ ܡܢ ܚܡܫܐ. ܟܡܐ ܦܠܛܐ ܝܠܗ؟ ܐܪܒܥܐ ܦܠܛܐ. ܥܠ ܡܢܝܢܐ ܕܦܠܛܐ ܕܙܪܥܐ ܟܠܝܗܝ، ܐܪܒܥܐ ܒܪܫ ܐܫܬܐ. ܐܝܬ ܩܕܡܬܐ ܥܠ ܬܪܝ، ܬܪܝ ܥܠ ܬܪܝ، ܬܠܬܐ. إذن 2 ܥܠ 3 ܝܠܗ ܡܘܡܟܢܘܬܐ ܕܪܦܬ ܠܗ ܙܪܥܐ ܦܠܛ ܠܘܟ ܡܢܝܢܐ ܗܘܐ ܙܥܘܪ ܡܢ 5. ܕܝܗ ܕܐܬܚ ܒܥܝܐ ܡܘܡܟܢܘܬܐ، ܡܪܦܬ ܠܗ ܙܪܥܐ، ܦܠܛ ܠܘܟ ܡܢܝܢܐ ܒܪܫܐ ܕܝܗ ܗܘܐ ܒܘܫ ܪܒ ܡܢ 3. ܒܘܫ ܪܒ ܡܢ 3، ܐܝܢܝ ܐܝܬܠܢ ܡܢܝܢܐ ܓܘ ܙܪܥܐ؟ 4 ܘ5 ܘ6. ܟܡܐ ܦܠܛܐ ܝܠܗ؟ ܬܠܬܐ ܦܠܛܐ. ܡܢ ܟܠܗ ܦܠܛܐ ܕܙܪܥܐ ܝܠܗ 6 ܥܠ 3 1 ܥܠ 3 2. إذن ܡܘܡܟܢܘܬܐ ܕܗܘܐ ܡܢܝܢܐ ܪܒ ܡܢ 3 ܝܠܗ 1 ܥܠ 2. ܦܪܩ ܠܢ ܡܢܗ ܕܘܪܫܐ، ܐܬܚ ܠموضوع ܕܬܪܝ. ܐܝܬܠܢ ܚܫܒܬܐ ܕܡܘܡܟܢܘܬܐ. ܕܐܬܚ موضوع ܕܬܪܝ، ܐܝܬܠܢ ܚܫܒܢܬܐ ܕܡܘܡܟܢܘܬܐ ܥܡ ܬܪܝ ܙܪ̈ܥܐ، ܬܪܝ ܙܪ̈ܥܐ ܐܝܬܠܢ. ܐܝܬܠܢ ܐܫܟܚ ܡܘܡܟܢܘܬܐ ܕܟܠ ܓܕܫܐ. ܬܪܝ ܙܪ̈ܥܐ، ܐܚܢܝ ܐܡܝܪܢ ܚܕ ܙܪܥܐ، ܟܡܐ ܝܠܗ ܡܘܡܟܢܘܬܐ ܕܚܕ ܙܪܥܐ؟ ܐܝܬܠܗ ܐܫܬܐ ܡܘܡܟܢܘܬܐ. زين، ܐܢ ܗܘܐ ܠܢ ܬܪܝ ܙܪ̈ܥܐ، ܬܪܝ ܙܪ̈ܥܐ، ܟܠ ܙܪܥܐ ܐܝܬܠܗ ܐܫܬܐ ܡܘܡܟܢܘܬܐ. ܐܫܬܐ ܒܬ ܐܫܬܐ ܟܡܐ ܦܠܛܝ ܠܢ؟ 36 ܡܘܡܟܢܘܬܐ. ܐܝܬܠܢ ܬܪܝ ܙܪ̈ܥܐ. ܐܢ ܚܪܝܬܘܢ ܦܪܬ 167، ܗܘܠܗ ܪܫܝܡܐ ܠܗ ܐܠܘܟܘܢ ܬܪܝ ܙܪ̈ܥܐ، ܚܕ ܣܡܘܩܐ ܝܠܗ، ܚܕ ܡܝܠܢܐ ܝܠܗ. ܐܢ ܡܢܝܬܘܢ ܠܗ ܡܘܡܟܢܘܬܐ ܕܝܗ، ܦܠܛܝ ܠܘܟܘܢ 36 ܡܘܡܟܢܘܬܐ. ܕܐܬܚ ܠܐܟܐ ܗܘܠܗ ܒܐܡܪܐ ܐܠܝ، طبعا ܐܝܐ ܡܘܡܟܢܘܬܐ ܚܙܝܬܐ ܝܠܗ، ܐܫܚܚ ܓܘ ܡܘܡܟܢܘܬܐ ܚܙܝܬܐ. ܡܘܕܝ ܝܠܗ ܡܘܡܟܢܘܬܐ ܚܙܝܬܐ؟ ܕܡܪܦܬ ܬܪܝ ܙܪ̈ܥܐ ܐܟܐ، ܬܪܝ ܙܪ̈ܥܐ، ܡܪܦܬ ܠܢ ܬܪܝ ܙܪ̈ܥܐ، ܒܪܫܝܗܝ ܟܘܢܫܝܗܝ ܗܘܐ ܚܕ. ܕܐܬܬ ܡܓܡܥܬ ܠܗ ܬܪܬܢܐ ܙܪ̈ܥܐ، ܟܘܢܫܐ ܕܝܗܝ لازم ܦܠܛ ܠܘܟ ܚܕ. ܐܝܬܠܢ ܬܪܝ ܪܩܡܐ ܒܙܪ̈ܥܐ، ܡܨܚ ܡܓܡܥܚ ܠܗ ܦܠܛ ܠܢ ܟܘܢܫܐ ܕܝܗܝ ܚܕ؟ ܠܝܬܠܢ. ܦܡܘܡܟܢܘܬܐ ܦܠܛ ܠܢ ܟܘܢܫܐ ܚܕ ܝܠܗ ܣܝܦܪ. ܥܠ ܡܢܝܢܐ ܕܦܠܛܐ ܬܪܝ ܙܪ̈ܥܐ، ܟܡܐ ܝܠܗ ܐܡܝܪܢ ܬܪܝ ܙܪ̈ܥܐ ܦܠܛܐ ܕܝܗܝ؟ ܝܠܗ 36. ܦܣܝܦܪ ܥܠ 36 ܫܘܐ ܝܠܗ ܣܝܦܪ. ܕܐܬܚ ܠܦܥܘܐ ܒܝܬ، ܐܝܬܠܢ ܡܘܡܟܢܘܬܐ ܟܬܝܒܐ ܠܗ ܓܘ ܟܬܒܐ ܕܣܘܪܬ ܠܐ ܒܨܘܪܐ ܐܫܬܐ ܚܕܝܘܬ̈ܐ. ܐܝܐ ܓܠܛܐ ܝܠܗ ܓܘ ܟܬܒܐ ܕܣܘܪܬ. ܡܕܪܣܝܬܘܢ ܠܗ، ܥܒܕܝܬܘܢ ܠܗ ܥܠ ܒܨܘܪܐ ܚܕ ܐܫܬܐ. ܝܥܢܝ ܬܪܬܢܐ ܙܪ̈ܥܐ ܡܪܦܬ ܠܗܝ، ܥܠ ܒܨܘܪܐ لازم ܒܘܫ ܚܕ ܡܢܝܗܝ ܗܘܐ ܠܘܟ ܚܕ ܐܫܬܐ. ܦܐ ܐܝܢܝ ܐܝܬܠܢ ܙܪ̈ܥܐ ܦܠܛ ܠܢ ܚܕ ܐܫܬܐ ܓܘܗ؟ ܫܩܠܚ ܬܪܝ ܪ̈ܢܓܐ، ܝܥܢܝ ܐܢܐ ܚܫܘܠܐ ܬܪܝ ܙܪ̈ܥܐ ܝܠܗܝ، ܐܝܬܠܘܟ ܝܢ ܙܪܥܐ ܩܕܡܝܐ ܗܘܐ ܚܕ ܘܐܚܪܢܐ ܐܫܬܐ، ܐܘ ܙܪܥܐ ܩܕܡܝܐ ܗܘܐ ܬܪܝ ܘܐܚܪܢܐ ܐܫܬܐ، ܐܘ ܗܘܐ ܬܠܬܐ ܘܩܕܡܝܐ ܘܐܚܪܢܐ ܐܫܬܐ، ܐܘ ܐܪܒܥܐ ܘܐܚܪܢܐ ܐܫܬܐ، ܐܘ ܚܡܫܐ ܘܐܚܪܢܐ ܐܫܬܐ، ܦܚܠܬܐ، ܐܘ ܣܡܘܩܐ ܗܘܐ ܐܫܬܐ ܘܡܝܠܢܐ ܗܘܐ ܐܫܬܐ. ܚܕ ܡܢ ܕܐܢܐ ܬܪܝ ܙܪ̈ܥܐ لازم ܗܘܐ ܐܫܬܐ. ܗܪ ܗܕܟ ܒܪܝܐ ܕܗܘܐ ܠܢ ܐܫܬܐ ܚܕ، ܕܝܗ بالعكس، ܘܩܕܡܝܐ ܗܘܐ ܐܫܬܐ، ܘܐܚܪܢܐ ܗܘܐ ܚܕ، ܘܩܕܡܝܐ ܗܘܐ ܐܫܬܐ، ܘܐܚܪܢܐ ܗܘܐ ܬܪܝ، ܐܘ ܐܫܬܐ، ܬܠܬܐ، ܐܫܬܐ، ܐܪܒܥܐ، ܘܐܝܬܠܘܟ ܐܫܬܐ، ܚܡܫܐ. ܡܢܚ ܠܗ ܟܡܐ ܡܘܡܟܢܘܬܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10، 11. إذن ܡܘܡܟܢܘܬܐ ܕܦܠܛܝ ܠܢ ܚܕ ܙܪܥܐ، ܚܕ ܡܢܝܗܝ ܗܘܐ ܐܫܬܐ، ܡܢ ܬܪܝ ܙܪ̈ܥܐ، ܐܡܝܪܢ ܟܡܐ ܡܘܡܟܢܘܬܐ ܝܗܘܐ؟ 11 ܡܘܡܟܢܘܬܐ. ܡܢ ܬܪܬܢܐ ܙܪ̈ܥܐ ܟܡܐ ܡܘܡܟܢܘܬܐ ܐܝܬܠܢ ܦܠܛܐ ܕܝܗ؟ ܝܠܗ 36. ܚܘܪ، ܥܠ ܒܨܘܪܐ ܚܕ ܐܫܬܐ. ܒܪܝܐ ܗܘܝ ܬܪܬܢܐ ܐܫܬܐ ܗܐ، ܒܣ ܥܠ ܒܨܘܪܐ، ܝܥܢܝ ܚܕ ܡܢ ܕܐܢܐ ܬܪܝ لازم ܗܘܐ ܐܫܬܐ. ܐܘ ܙܪܥܐ ܩܕܡܝܐ ܝܠܗ، ܐܢܐ ܣܡܘܩܐ ܙܪܐ ܩܕܡܝܐ ܝܠܗ، ܐܘܐ ܡܝܠܢܐ ܙܪܐ ܬܪܝܢܐ ܝܠܗ. ܡܪܘܦܝ ܠܘܟ ܬܪܬܢܐ ܙܪ̈ܐ، ܦܠܛ ܠܗ ܚܕ ܐܫܬܐ ܒܫܩܠܚ ܠܗ. ܚܕ ܡܢܝܗܝ ܐܫܬܐ ܝܠܗ ܚܕ ܪܦܝܬܐ. ܐܝܐ ܟܠ ܚܕ ܡܢܝܗܝ ܚܕ ܪܦܝܬܐ ܝܠܗ. ܬܪܝ ܙܪ̈ܐ، ܗܘܚ ܡܪܦܘܝܐ ܠܗ ܡܚܕܕܐ. ܚܕ ܡܢܝܗܝ ܗܘ ܦܠܛܐ ܐܫܬܐ، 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 ܙܪܐ ܕܡܝܠܢܐ. ܐܟܐ ܕܝܗ بالعكس، ܗܘ ܙܪܐ ܣܡܘܩܐ ܝܠܗ ܦܠܛܐ ܠܝ ܐܫܬܐ. ܟܡܐ ܦܠܛܐ ܝܠܗ ܟܠܝܗܝ؟ 11. ܡܢܝܢܐ ܕܦܠܛܐ ܗܘܝ ܥܠ ܒܨܘܪܐ ܚܕ ܐܫܬܐ ܝܠܗ 11. ܡܢܝܢܐ ܕܦܠܛܐ ܬܪܘܝ ܙܪ̈ܐ ܝܠܗ 36. ܐܝܬ ܩܕܡܬܐ ܒܝܢܝܗܝ؟ ܠܝܬ ܩܕܡܬܐ، ܦܐܝܐ ܝܠܗ ܨܘܪܬܐ ܒܘܫ ܦܫܝܛܬܐ. ܕܐܬܚ ܕܪܣܐ ܕܐܬܐ، ܒܫܩܠܚ ܕܘܪܫܐ ܠܐܘܐ موضوع، ܐܡܝܪܢܝ ܡܘܡܟܢܘܬܐ ܚܙܝܬܐ ܚܕܐ ܓܗܐ ܐܚܪܬܐ ܒܬܢܚ ܠܗ، ܝܠܗ ܡܢܝܢܐ ܕܓܗ̈ܐ ܕܡܫܪܪ ܦܠܛܐ ܥܠ ܡܢܝܢܐ ܕܦܠܛܐ ܟܠܝܗܝ. ܥܠ ܡܢܝܢܐ ܕܦܠܛܐ ܟܠܝܗܝ. ܬܪܝ ܙܪ̈ܐ، ܐܡܝܪܢ ܟܡܐ ܦܠܛܐ ܐܝܬ ܠܗ ܬܪܝ ܙܪ̈ܐ؟ ܟܠ ܙܪܐ ܐܝܬ ܠܗ ܐܫܬܐ ܦܠܛܐ. ܐܫܬܐ ܒܬ ܐܫܬܐ، ܬܪܝ ܙܪ̈ܐ ܦܠܛܝ ܠܘܟ 36 ܡܘܡܟܢܘܬܐ. ܗܘܠܗ ܪܫܝܡܐ ܠܗ ܓܘ ܟܬܒܐ ܬܪܝ ܙܪ̈ܐ ܡܝܠܢܐ ܘܣܡܘܩܐ، ܦܪܬ 167. 36 ܡܘܡܟܢܘܬܐ ܝܠܗ ܟܠ ܬܪܝ ܙܪ̈ܐ ܐܢ ܡܪܦܬ ܠܗ. ܒܥܝܐ ܗܘܐ ܚܕ ܓܕܫܐ ܟܘܢܫܐ ܬܪܬܢܐ ܙܪ̈ܐ ܗܘܐ ܠܘܟ ܚܕ، ܠܝܬ ܠܢ ܟܘܢܫܐ ܒܘܫ ܬܪܬܢܐ ܙܪ̈ܐ ܡܓܡܥܬ ܠܗ ܦܠܛ ܠܘܟ ܚܕ، ܦܐ ܣܝܦܪ ܝܠܗ. ܥܠ ܡܘܡܟܢܘܬܐ ܕܬܪܬܢܐ ܙܪ̈ܐ ܦܠܛܐ ܬܪܬܢܐ ܙܪ̈ܐ ܝܠܗ 36 ܣܝܦܪ، ܥܠ 36 ܣܝܦܪ ܝܠܗ. ܦܐ ܚܙܚ ܠܘܟܘܢ ܕܪܣܐ ܕܐܬܐ، ܒܣܝܡܐ ܪܒܐ.